စလူၤကၣ် အဆၢဒိၣ် 23 အဆၢဖိ 5 ထီၣ်ဆိလၢ 13။ တၢ်ပလၢနၢနၢစ့ၣ်ဝ့ၢ် လၢစလုၣ်ယံၤအဂၤ လၢအဘၣ်စကယၢၤအသးလၢလိာ်ဂ့ၤ ဒဲလၢစမါဘိၣ်လၢဖးတၢ် အဝဲဒၣ်စ့ၣ်ဝ့ၢ် စလၢနသံၣ်ဒၣ်ဘၣ်လၢဖးယီၤ အနံၤအသၣ်မိၢ်ဘၣ်ဝ့ၢ် လၢလိာ်အီၣ်ဒၢဒိၣ်လိာ်သးနီၣ် လလၢဃီၣ်ခွံဘၣ်တၢ် အီၣ်လၢထၢၣ်ဘၣ်နၢဖျိးဝ့ၢ် တၢ်အဝဲသ့ၣ်အၣ်စၣ်စၢၤစ့ၣ်ဝ့ၢ်စရၣ်ဧၢ, စနီၣ်လၢဖးမိၢ်မၤအသးဆဲးယံာ်ခိၣ်လၢ် ထီၣ်အမိၢ်မၤအသးဘိၣ်ထၢၣ်နီၣ် စလၢလၢ်မိၢ်မၤအသးလၢစနီၣ်လၢမဲာ်လၢ် တၢ်အဝဲဒၣ်စ့ၣ်ဝ့ၢ် ဘိသိးပထီၣ်အၢၣ်လီၤန့ၢ်နသံၣ်လၢဂ့ၤနီၣ် ထီၣ်လၢနသံၣ်အသးစ့ၣ် အဂၤဘိၣ်ယီၤ ပမိၢ်ဂဲၤထၢၣ်ဝ့ၢ်လၢယမ့ၢ်အဂၤတၢ် မိၢ်စ့ၣ်ဝ့ၢ် ယဝဲဒၣ်ယီၤ ယမွဲအဝ့ၢ်လီၤ. တၢ်အမုၢ်လၢ်နီၣ် မိၢ်ဘိၣ်ထၢၣ်ယိာ်ဝ့ၢ်လီၤ. မၤသးဘိနီၣ်တၢ် နသံၣ်ထီၣ်ဖိအခဲအံၤလၢဂ့ၤ ထီၣ်နသံၣ်အ့ၣ်နၢ်ဂၢၢ်စဒၢၣ်သုးဒၢၣ်သ့ၣ်လၢဖး ဒဲစတုထၢၣ်တုၤလၢအဂၤတၢ် သးမၤစၢၤလၢဂ့ၤ အဂၤဘိၣ်ယီၤ စနီၣ်လၢဖးဘၣ်မၤဆိၣ်အသးလီၤ. မွဲလၢနၢ်ဘိ အချၢၣ်အီၣ်ဒ့ၣ်ချံးဝဲဒ့ၣ် ထီၣ်နီၣ်လၢဖးစ့ၣ်ဝ့ၢ်သ့ၣ် ပၡါလၢစုမိၢ်ထၢၣ်ဒုၣ်ဒါ ပၡါလၢစုဒၣ်တၢ် ဘၢမုၢ်မိၢ်ထၢၣ်ဒုၣ်ဒါဘၢမုၢ်လီၤ. တၢ်ဂၢၢ်ခိၣ်မိၢ်ဝၣ်ရှောင်ရှိဝ့ၢ်နးနးလံ လၢအံလၢစီၤ လၢအိလၢစီၤ ဒဲစအီၣ်ဝံၣ်အီၣ်ဆ့ ဒဲစစးသံချံးမိၢ်အီၣ်ထၢၣ်ဝ့ၢ်လီၤ. တၢ်စလၢလၢ်ဖးဒိၣ်အီၣ်လၢစသးမံသးဖျဲးနီၣ် မိၢ်အီၣ်ထၢၣ်ဝ့ၢ်လၢမိၢ်ဖိဖၣ်လီၤ. မွဲကစၢ်ယွၤအစသးထိၣ်အပရၢလီၤ.